ମାନି ଘେନିକି ଚଲବ ବୋଲିକରି ମାନବ ହେଲା ରେ ବାବୁ। ହେଲେ ଆଜିକାଲି କିଏ କାହାକେ ମାନୁଛେ? ବାପକେ ପୁଆ ନାଇଁ ମାନବାର୍, ବାପକେ ଝିଅ ନାଇଁ ମାନବାର୍। ବାବୁରେ, ତ ତେଣୁକରି କାଣା ହେଇଛେ? ଏ ବାବୁ, ଆରେ ପୁଅ ଝି ମାୟା ଝି, ଇଟା ବଡ଼ ମାୟା ରେ, ଇମାନେ ତୋତେ ସାଇଲେ। ଆରେ ମନ, ଇମାନେ ତୋତେ ମାଇଲେ। ନା ବୋ ପିଲା, ହଁ, ହଁ। ତୁଇ କେନ୍ତା କଥାଟେ କହୁଛୁ? କେନ୍ତା ନାଇଁ କହେ? ଏ ପୁଅ ଝି, ମାଝି କରବା ଲାଗି ଲୋକ ଲାଖ ଲାଖ ଟଙ୍କା ସରଉଛନ୍। ଲାଖ ଲାଖ ସରଉଛନ୍। ହଁ, ଏ ମାଝି ନି ଆନଲେ ମୁଲକ ମରି ଯାଉଛନ୍। ହଁ, ହଁ। ତୁଇ କେନ୍ତା କହୁଛୁ, ତୁଇ କେନ୍ତା କହୁଛୁ କହ ଏଟା? ଏ ବାବୁ, କଥାରେ ଅଛେ, କାଣା ଅଛେ ଶୁନୁଥା। ଆରେ ପୁଅ ଝି ଆର୍ ମାଝି ଇଟା ସଂସାରର ବଡ଼ ମାୟା ହଉଛନ୍। ପୁଅ ଝି ଆର୍ ମାଝି। କେନ୍ତା କରି ହେଲେ? ବାବୁରେ, ଯେତେବେଲେ ତୋର ବଡ଼ ପୁଅ ମେଟ୍ରିକଟା ଭଲ୍ ମାର୍କଟେ ରଖିକରି ପାସଟେ କଲା, ତୋତେ କାଁ ବୋଲୁଛେ, ବାପା, ମୁଇଁ ଏଇନା ନାଇଁ ପାଠ ପଢ଼େ ବାପା। କାଁ ହେଲା ଯେ? କାଁ ହେଲା ଯେ? ମୋର୍ ସାଙ୍ଗମାନେ ଯାହା ସବୁ ମୋନୁ କମ୍ ମାର୍କରେ ରଖିଛନ୍, ଯେ କି ସବ୍ ଭୁବନେଶ୍ୱରରେ ପଢୁଛନ୍। ମୋର୍ ନାଁ ଗଲା ଲେଖି ଦିଅ ହେନେ। ଭୁବନେଶ୍ୱରରେ। ଭୁବନେଶ୍ୱରରେ ମୁଇଁ ଗଲା ପାଠ ପଢ଼ମି ବୋଲୁଛେ। ସେଟା କେନ୍ତା କରବା? ସେନେ କାଣା କରବା ରେ ବାବୁ? ହଁ। ଭୁବନେଶ୍ୱର ଯିବାର ଲାଗି ହେଲେ ତୋତେ କାଁ ହେବା ଜାଣିଛୁ? ହଁ। ସେନେ ଆର୍ ସାଇକେଲ ନି ଚଲବାର୍, ମୋଟର ସାଇକେଲ ବି ନି ଚଲବାର୍। ଏରୋପ୍ଲେନ। ବାବୁରେ, ତୋତେ ଇନୁ କେନ୍ତା କରି ଯିବାକେ ପଡ଼ବା ସେନକେ? କେନ୍ତା ପିଲା? ଆଁ? କହିଦେ। ଟ୍ରେନରେ ଯିବୁ। ହଁ, ହଁ। ଆଁ? ଟ୍ରେନରେ ନାଇଁ ଯା ବାପା। ଚାର୍ ଚକିଆରେ ଭଡ଼ା ନି କଲେ ତୋର ପୁଅ ଇନୁ ଯିବି ବୋଲଛୁ? ବିଲକୁଲ ନାଇଁ। ନାଇଁ ଯା। ସବକର ବୁଆ ମାନେ ଚାର୍ ଚକିଆରେ ଆନି ଛାଡୁଛନ୍ ତାଙ୍କର ପିଲା ଛୁଆ ମାନକୁ। ହଁ। ମତେ ଗଲା ଚାର୍ ଚକିଆ ଧର ଚାଲ, ନାଇଁ ଛାଡ। ନା, ନାଇଁ ଯା। ତମେ କେନ୍ତା କରବ ମୁଇଁ ନି ଜାନି ବଲବା। ବାବୁରେ, ଯେତେବେଲେ ନାଇଁ ଛାଡିବ ହଷ୍ଟେଲ କି, ହଁ। ସେନେ ଏ ବାବୁ ବଡ଼ ବଡ଼ ଘରର ଛୁଆ ମାନେ ପାଠ ଶାଠ ପଢୁଛନ୍ ବାବୁ। ହଁ। ସେନେ ସେମାନେ ଛୁଆ ମାନେ ହେନ୍ତି ଅଛନ୍ କାଁ? ହଁ। ଯାହାକେ ଦେଖଲେ କିଏ KTM, କିଏ ପଲସର, କିଏ ଆପାଚି, ହଁ। କିଏ ଆର୍ କେନ୍ କାଁ ଗାଡ଼ି ମାନେ ଘିନିଛନ୍ ବାବୁ। ବୁଲେଟ ବୟ। ଆଁ? କିଏ ନିଞ୍ଜା ଚଢ଼ିକି ଯାଉଛି। ଆଁ? ଆରେ ଯାହାର ବୁଆ ଥୋଡ଼ା ଥୋଡ଼ା, ତାର ପୁଅ କାଁ ବସନ୍? ଚଢ଼େ ଘୋଡ଼ା ବସନ୍। କାଣା ହେଇଛେ? ତୋ ନା ତ ହେନ୍ତା ନାଇଁ ନ, ତୁଇ ତ ଚାଷୀ ଘରର ଲୋକ୍। ବାବୁରେ, ତୋତେ କାଁ ବଲବା? ବାପା, ତମେ କେନୁ କାଣା କରବ ଯେ ମୁଇଁ ନାଇଁ ଜାନି, ମତେ KTM ଗାଡ଼ିଟେ ଦରକାର। ଯେନ୍ତା କରି ହେଲେ। ଆଁ? ସେ KTM ଗାଡ଼ି ତୁଇ କେନ୍ତା କରି ଘିନବୁ ରେ ବାବୁ? ଜମି ଅଧା ଏକର ବିକବୁ ଆର୍ ଘିନବୁ ସେ ଗାଡ଼ି ବାଧ୍ୟ ହେଇକରି। ମୋର୍ ପୁଅ କହୁଛେ ରେ। ମୋର୍ ପୁଅ କହୁଛେ, ପାଠ ପଢ଼ଲେ ଫେର୍ କେତେ କାଣା ଆମେ କରମୁ ବଲବୁ। ତ ତେଣୁ କାଣା ହେଇଛେ? ଆରେ ପୁଅର କଥା ଗଲା, ତାରପରେ କାଣା ହେଇଛେ? ତୋର ଝିର କଥା ହଉଛି। ତୋର ଝି ଯେତେବେଲେ ଭଲ୍ ମାର୍କ ରଖି ପାସଟେ କରି ଯାଇକରି ଯେ ବାବୁରେ, କାଁ ବୋଲଛେ ସେ? ବାପା, ମତେ ଫୋନଟେ ନାଇଁ ହେଲେ ନାଇଁ ହୁଏ ବଲବା। କାଁ କରବୁ ଫୋନ ଯେ? କାଁ କରବୁ? ହଁ। ଆଜିକାଲି ପୁରା ଅନଲାଇନ କ୍ଲାସ ହଉଛେ ରେ ଭକୁଆ। ଆଜିକାଲି ଅନଲାଇନ କ୍ଲାସ ହଉଛେ, ସେ ଅନଲାଇନ କ୍ଲାସ କେନ୍ତା କରବା? ମୋବାଇଲଟେ ନାଇଁ ହେଲେ କେନ୍ତା ଅନଲାଇନ କ୍ଲାସ କରବା? ହେଲେ ସେ ଅନଲାଇନ କ୍ଲାସଟା କେନେ ହଉଛେ ତୁଇ ସୁର୍ ପାଉଛୁ? ଫେସବୁକରେ, ଇନଷ୍ଟାଗ୍ରାମରେ, ଆଁ? ବାବୁରେ, ସବୁ ସେ ପ୍ରକାର କାଣା ହେଇଛେ। ସେ ତୋର ଝି ବି ଗଲା ତାର ବାଟେ, ତୋର ପୁଅ ଗଲା ତୋର ବାଟେ, ତୋର ମାଝିର କଥା ଶୁଣୁଥା। ମାଝିକେ ଯେତେ ନି ସୁନା, ଟଙ୍କା, ରୂପା, ଜାଣା ଗଦେଇ ଦେଲେ ବି ତାର ମନ ଶାନ୍ତି ନାଇଁ। କାଁ ରେ? ତୋର ଯେନ୍ ସାନ ଭାଇ ଘରେ ଯେନ୍ ଘିନିଛନ୍ ଶାଢ଼ୀ ଖଣ୍ଡେ, ଏ ଶାଢ଼ୀ ଦେଖିଛୁ? 45,000 ଟଙ୍କା ଦେଇଛନ୍। ଆଁ? ତୁଇ ଢୋଲ ପିଟିକି କେତେ କମାବୁ? ତ ତେଣୁ କାଣା ହେଇଛେ? ସଂସାରର ବଡ଼ ମାୟା ହଉଛନ୍ ମାନେ। ତୋର କଥା କେତେବେଲେ ଚିନ୍ତା କଲେ? ମୋର୍ ବାପା ଖାଇଲା, ପିଇଲା, କେନେ ରହେଲା, କାଁ କଲା ବୋଲି କେତେବେଲେ ଚିନ୍ତା କରୁଛ? ଯଦି ତୋର ଝିକେ ଫୋନ କରିବୁ, "ଏ ମା, ତୋର ମାକେ ଖାଦେ ତ, ରହିଥ ବାପା, ମୁଇଁ ଅନଲାଇନ କ୍ଲାସ କରୁଛେଁ" ବଲେ। ହେଲେ ଚାଟିଂ ଅଲଗା ଆଡ଼େ ହଉଥିବା। କେନ ଅଛ? ଠିକ୍ କହୁଛୁ ରେ ବାବୁ, ତ ତେଣୁ କାଣା ହେଇଛେ? ଆରେ ପୁଅ ଝି ମାୟା ଝି, ଇଟା ବଡ଼ ମାୟା ରେ, ଇମାନେ ତୋତେ ସାଇଲେ, ଆରେ ମନ ଇମାନେ ତୋତେ ମାଇଲେ। ପୁଅ ଝି ବୋଲି ଯେନ୍ ଦେଖେଇ ହେଉଛୁ, ଆର୍ ପଛାଡୁ ଲାତ ମାଇଲେ, ଆରେ ମନ ପଛାଡୁ ଲାତ ମାଇଲେ। ତ ବାବୁରେ, କାଣା ହେଇଛେ? ଇଟା ହଉଛେ ସଂସାରର ବଡ଼ ମାୟା ରେ ବାବୁ। ତେଣୁକରି ଧୀରେ ଧୀରେ ଆମର ଗନ୍ତବ୍ୟ ପଥରେ ଆଗେ ଯିମା, କେନ୍ତା ପଥରେ ଯିମା? ଏ ବାବୁ, କାଣା ହେଇଛେ ଜାଣିଛୁ କାଁ? ଧନ୍ୟ ଗୋ ମା, ତୋର ମହିମା ଗୋ, ମତେ ଜନ୍ମ କରିଥିଲୁ ସିନା। ଜନ୍ମ କରି ମତେ ନ ଧରିଲୁ କାଖେ, ଜନ୍ମ କରି ମତେ ମା ନ ଧରିଲୁ କାଖେ ଗୋ, ନ ଧରିଲୁ କାଖେ। ଆଗୋ ଇଟା ତୋର ବିଡ଼ମ୍ବନା। ବାବୁରେ, ଧନ୍ୟ ଗୋ ମା, ତୋର ମହିମା ଗୋ ମତେ ଜନ୍ମ କରିଥିଲୁ ସିନା। ଧନ୍ୟ ଗୋ ମା, ତୋର ମହିମା ଗୋ ମତେ ଜନ୍ମ କରିଥିଲୁ ସିନା। ଜନ୍ମ କରି ମତେ ନ ଧରେଲୁ କାଖେ, ଜନ୍ମ କରି ମତେ ମା ନ ଧରେଲୁ କାଖେ ଗୋ, ନ ଧରେଲୁ କାଖେ। ଇଟା ତୋର ବିଡ଼ମ୍ବନା। ଇଟା ତୋର ବିଡ଼ମ୍ବନା। ଧନ୍ୟ ଗୋ ମା, ତୋର ମହିମା ଗୋ ମତେ ଜନ୍ମ କରିଥିଲୁ ସିନା। ବାବୁରେ, ଧନ୍ୟ ସେହି ଦେବକୀ, ଧନ୍ୟ ସେହି ଯଶୋଦା, କାଣା ହେଇଛେ ଶୁଣୁଥା। ଆଏ ବାବୁ, ଆଗୋ ଛୋ ଛୋ ପୁତ୍ର ଜନମ କଲେ। ଛୋ ଛୋ ପୁତ୍ର ମା ଜନମ କଲୁ। ସପ୍ତମ ଗର୍ଭ ପୁତ୍ର ଉଦ୍ଗାରି ଦେଲୁ ଗୋ ମା, ଉଦ୍ଗାରି ଦେଲୁ। ଛୋ ଛୋ ପୁତ୍ର ମା ଜନମ କଲୁ। ସପ୍ତମ ଗର୍ଭ ପୁତ୍ର ଉଦ୍ଗାରି ଦେଲୁ ଗୋ ମା, ଉଦ୍ଗାରି ଦେଲୁ। ଅଷ୍ଟମ ଗର୍ଭରେ ଜନ୍ମ କଲୁ ମତେ, ଅଷ୍ଟମ ଗର୍ଭରେ ଗୋ ଜନ୍ମ କଲୁ ମତେ ମା, ଜନ୍ମ କଲୁ। ଯଶୋଦାକୁ ଦେଲୁ ସିନା। ଯଶୋଦାକୁ ଦେଲୁ ସିନା। ଧନ୍ୟ ଗୋ ମା, ତୋର ମହିମା ଗୋ ମତେ ଜନ୍ମ କରିଥିଲୁ ସିନା। ବାବୁରେ, ମତେ ଜନ୍ମ ସିନେ କଲେ ସେଇ ଦେବକୀ, ନୟନ ପୁରେଇ ଥରେ ମତେ ଦେଖି ନି ପାରଲେ, ତାଙ୍କ କାଖ କୋଳରେ ମତେ ଧରି ନି ପାରଲେ। ଏ ବାବୁ, ଆର୍ କାଣା ହେଇଛେ? ମତେ ମଥୁରାରୁ ଗୋପପୁରକେ ପେଶି ଦେଲେ ରେ ବାବୁ। ତାରପରେ କାଣା ହେଇଛେ ଶୁଣୁଥା। ବାବୁରେ, ଆଗୋ ତୁହି ଜନ୍ମ କଲୁ ବୋଲି ଗୋ ମାତ। ତୁହି ଜନ୍ମ କଲୁ ବୋଲି ଗୋ ମାତ। କଂସକୁ ମାରି ରଖିଲି ଜଗତ ଗୋ, ରଖିଲି ଜଗତ। ତୁହି ଜନ୍ମ କଲୁ ବୋଲି ଗୋ ମାତ। କଂସକୁ ମାରି ରଖିଲି ଜଗତ ଗୋ, ରଖିଲି ଜଗତ। ସେ ମାର ପାହାଧୋଲି ମୋର ମୁଣ୍ଡେ ବୋଲେ, ମାର ପାହାଧୋଲି ମୋର ମୁଣ୍ଡେ ବୋଲେ ଗୋ, ମୁଣ୍ଡେ। ସେ ମାର ପାହାଧୋଲି ମୋର ମୁଣ୍ଡେ ବୋଲି ଗୋ, ମୁଣ୍ଡେ ବୋଲି। ବିପିନର ଏ ଭାବନା। ଭାବି ସେ ଭାବୁକ ସିନା। ଧନ୍ୟ ଗୋ ମା, ତୋର ମହିମା ଗୋ ମତେ ଜନ୍ମ କରିଥିଲୁ ସିନା। ସେହି ଦେବକୀ, ଧନ୍ୟ ସେହି ଯଶୋଦା। ବାବୁରେ, ଜଣେ ମତେ ଜନ୍ମ କଲେ, ଆର୍ ଜଣେ ମତେ ଲାଳନ ପାଳନ କରି କେଡ଼େ ବଡ଼ କଲେ ରେ ବାବୁ ଏଟା। ତ କାଣା ହେଇଛେ? ଆଗୋ କଂସ ନିଧନେ ରାଧା ରମଣେ ମୁଇଁ ସେ ମଥୁରାରେ ଜନମ। ଆଗୋ କଂସ ନିଧନେ ରାଧା ରମଣେ ମୁଇଁ ସେ ମଥୁରାରେ ଜନମ। ହଁ ରେ ବାବୁ, ମଥୁରାରେ ବନ୍ଦୀ ଘରେ ମୋର ପିତା ମାତାଙ୍କୁ ବାନ୍ଧିକି ରଖିଥିଲେ କିଏ? ସେହି ଦୁଷ୍ଟ କଂସ ରେ ବାବୁ। ହେଲେ କେନ୍ତା ହେଇଛେ? ଆଗୋ କଂସ ନିଧନେ ରାଧା ରମଣେ ମୁଇଁ ସେ ମଥୁରାରେ ଜନମ। ଏ କଂସ ନିଧନେ ରାଧା ରମଣେ ମୁଇଁ ସେ ମଥୁରାରେ ଜନମ। ମାରି ବିଷ କଟା ତୃଣର ଘାବକା ଗୋ, ତୃଣର ଘାବକା। ମାରି ବିଷ କଟା ତୃଣର ଘାବକା, ମୁଇଁ ତୃଣର ଘାବକା। ଭାରା କରିବି ହରଣ। ଭାରା କରିବି ହରଣ। କଂସ ନିଧନେ ରାଧା ରମଣେ ମୁଇଁ ସେ ମଥୁରାରେ ଜନମ। ଆଗୋ କଂସ ନିଧନେ ରାଧା ରମଣେ ମୁଇଁ ସେ ମଥୁରାରେ ଜନମ। ବାବୁରେ, ତାରପରେ କାଣା ହେଇଛେ? ଆଗୋ ଶିରେ ଶିଖି ଚୂଳ ମୋର କି ମଞ୍ଜୁଳ। ଶିରେ ଶିଖି ଚୂଳ ମୋର କି ମଞ୍ଜୁଳ। ରୁଣୁ ଝୁଣୁ ବାଜ ଏ ଘୁଙ୍ଗୁର ବା, ଏ ଘୁଙ୍ଗୁର। ଶିରେ ଶିଖି ଚୂଳ ମୋର କି ମଞ୍ଜୁଳ। ବାଜ ଏ ଘୁଙ୍ଗୁର ବା, ଏ ଘୁଙ୍ଗୁର। ଦେଖିଲେ ସେ ବେଶରେ ପାପ ହେବ କ୍ଲେଶ। ଦେଖିଲେ ସେ ବେଶରେ ପାପ ହେବ ଧ୍ୱଂସରେ, ପାପ ହେବ କ୍ଲେଶ। ବୋଲେ ଅଧମ ବିପିନ। ଆର୍ କଂସ ନିଧନେ ରାଧା ରମଣେ ମୁଇଁ ସେ ମଥୁରାରେ ଜନମ। ତେଣୁକରି ବାବୁରେ, ବୁଝି ପାରିଲୁ ତ? ହେନ୍ତା ହେଲେ ଧୀରେ ଧୀରେ ଆମର ଗନ୍ତବ୍ୟ ପଥରେ ଆଗେଇ ଯିମା। କେନ୍ତା ପଥରେ ଯିମା? ଦୁସରା ବେଲା। ହଁ, ବାବୁରେ, ହେନ୍ତା ହେଲେ ଯିମା ନ? କେନ୍ତା ପଥରେ ଯିମା ଶୁଣୁଥା। ଓହୋ, ନନ୍ଦର ନନ୍ଦନ ନନ୍ଦ ମନ୍ଦିରେ ଶୋଇଛନ୍ତି ଦିନେ ମାତା କୋଳରେ। ନନ୍ଦର ନନ୍ଦନ ନନ୍ଦ ମନ୍ଦିରେ ଶୋଇଛନ୍ତି ଦିନେ ମାତା କୋଳରେ। ଦେଖୁ ଦେଖୁ ନିଦ୍ରା ଆସେ ନୟନେ, ଦେଖୁ ଦେଖୁ ନିଦ୍ରା ଆସେ ନୟନେ। ଏ ରସବତୀ ରାଧା ଆସି ସପନେ ଯେ କହିଲା ଚାଟୁ ବଚନ। ଆରେ ନିଦ୍ରାରୁ ଉଠିଣ ଦେଖିଲେ ମୋହନ ନାରାୟଣ, ନାରାୟଣ ହେ। ଓ ନିଦ୍ରାରୁ ଉଠିଣ ଦେଖିଲେ ମୋହନ ନାରାୟଣ, ନାରାୟଣ ହେ। ପାଶେ ନାହିଁ ମୋର ଜୀବର ଜୀବନ, ପାଶେ ନାହିଁ ମୋର ପରାଣ ଧନ ନାରାୟଣ ହେ। ତ ବାବୁରେ, କାଣା ହେଇଛେ? ଆଜି ଦେଖ ତ କେନ୍ତା ପତ୍ରେ ମୁଇଁ ସପନଟେ ଭେଟି ଦେଇଛେ ଯେ ମୋର୍ ମନଟା ଠିକ୍ ନାଇଁ ଲାଗୁଛେ ରେ ବାବୁ। ଆଜି କେନ୍ତା ପତ୍ରେ ସପନଟେ ଭେଟି ଦେଇଛେ ଯେ ମୋର୍